အားလုံး မင်္ဂလာပါ။ အခု မန္တလေး စစ်ကိုင်း မြေငလျင်ဒဏ် သင့်နေတဲ့ ရဟန်းရှင်လူ ပြည်သူအပေါင်းများကို ကူညီစောင့်ရှောက်လိုသော စေတနာထားပြီးတော့ ကရင်ပြည်နယ် လှိုင်းဘွဲမြို့နယ် ထီလုံကျေးရွာ ပတ္တဝီဘုရားကုန်းကျောင်း ဆရာတော်နှင့် တပည့် ဒကာ ဒကာမများက စုပေါင်းပြီးတော့ ဘယ်လောက်လဲ ခုန။ 113 သိန်းကျပ် အဲ့ဒါ ထောက်ပံ့ လှူဒါန်း ပေးပါတယ်။ အလှူရှင် အလှူမများ အားလုံး ပေါ့လေ၊ ပြည်တွင်း ပြည်ပ အလှူရှင် အားလုံး ကိုယ်၏ ကျန်းမာခြင်း စိတ်၏ ချမ်းသာခြင်း နှင့် ပြည့်စုံပြီးတော့ မိမိတို့ရဲ့ လိုအင်ဆန္ဒ အဝဝကို အဲ့ဒါ ပြည့်စုံစေကာ မိမိရဲ့ ကုသိုလ်တရားကို ဝမ်းမြောက် နုမော သာဓု အနုမောဒနာ သုံးကြိမ် ခေါ်ဆိုကြပါကုန်စို့။ သာဓု သာဓု သာဓု။ အုစနာ စကွာဒီ အယိနာလၢ စစ်ကိုင်းတဲ့ မန္တလေးတဲ့ နေပြည်တော်တဲ့ ဘၣ်ဆၣ်ဒဲး ဂီၢ်ခိၣ်ဝါလီၤဃိုန် ဘၣ်တတီၢ် ခမံသီခါတဲ့ ဒီးခမလူတဲ့ လဖါ အဂီၢ်ဘ့ၣ်သိး မနံၤ ကဲထီၣ်ဂိုဏ်းပြ လပ့ၢ်လခံသိး လၢဟီၣ်အီဖျၢၣ်သံၣ်ခီဃီ လၢခလိာ် မင်္ဂလာရွာသစ် ကမၣ်ကျောင်းဖျာ ကမၣ်ကျောင်းသီခါတဲ ဝဲဒၣ်အခိၣ် ဒီးသာသနာ့ဝဋ္ဌိကာရီ အကိးလွဲၢ်တဲ့ ဒီးတဂၤမုၢ်တဂၤခွါတဲ့နီၤ အခိၣ် မၤဘုထဘၣ်ဆိဝဲဒၣ် 74 သိန်းဘၣ်နီၤစံလီၤ။ ကျောင်းဘိၣ်စဘိဆါတဲ့ ကိးဂၤကိးဂၤဒီး အိၣ်ဆိးအိၣ်ချါ အိၣ်ဆူၣ်အိၣ်ဘၣ် သးပယိဂ့ၤအီၤလဖါ န့ၢ်ဘၣ်လၢ်စဲး မ့ၢ်ဒီးဃိဒီး ဘၣ်ဆၣ်ဒီး မၤဘုဝါစဘိယိာ်နီၤအိၣ် ထိၣ်ဘၣ်လၢ်လၢ လီၤဘၣ်တတီၢ်အီၤ အသံဂိုဏ်းပြ ကဲထီၣ်ဘၣ်လၢ်ဒၣ်ဝဲ အသံသီ ဆူၣ်ချ့ဘၣ်လၢ်ဒၣ်ဝဲ ကျောင်းဘိၣ်စဘိဆါတဲ့ ကိးဂၤကိးဂၤဒီး သုးမီၤသးမီၤ သုးဃံသးဃံ သာဓုကိးန့ၢ်ဘၣ်လၢ် ကိးဂၤဒဲးစဲး။ သာဓု သာဓု သာဓု။ အုစနာ စကွာဒီးစဲး အယိနာ် ဘၣ်ဆၣ်ဒီး စပူၤလ့ ဖံအိၣ်တရၣ် ဒီးတကးသဲး လူယဲၢ်ဘၣ် ပကၢၤန့ၢ်ဝဲဒၣ် လၢ စစ်ကိုင်း မန္တလေး လီၤဘၣ် 11 ဘၣ်ဒါခိၣ်ဒီး 11 ခမံသီခါသဲး ဖံဝါသဲး ခမလူသဲး လီၤဆဲးလီၤချါအဂီၢ် မၤဘုဖံဝဲဒၣ် အသိန်း 450 ဘၣ်စံလီၤ။ ဘၣ်ဆၣ်န့ၣ် စဘိဆါသဲး လီၤဆဲးလီၤချါ အလှူရှင်ဒီး ပြည်တွင်း ပြည်ပ အားလုံး အားလုံး ပေါ့လေ သုးမီၤသးမီၤ သုးအုသးထိ ဝမ်းမြောက်ဝမ်းသာဖြင့် အားလုံး သာဓု ခေါ်နိုင်ကြပါစေ။ သာဓု သာဓု သာဓု။ ကဲ အုစနာ စကွာဒီးစဲး အယိနာ် ဘၣ်ဆၣ်ဒီး မန္တလေး စစ်ကိုင်း ဂီၢ်ခိၣ်လီၤဃိုန် လီၤဒီး ခမံသီခါလီၤဒီး တကးခမလူသဲး လီၤဆဲးလီၤချါ ဘၣ်တတီၢ်အဂီၢ် လၢ ပၢၵ်ၸိုင်ကနီၣ် နိတၢၣ်ကိၣ်လါတဝီ တကးခမလူသဲးလဖါ အိၣ်က့ၤနီၣ်သုသး ဂ့ၤဂ့ၤအီအီ မၤဘုဆၢဝဲဒၣ် 97 သိန်း 7 လါဒီး 20000 ဘၣ်စံလီၤစဲး။ ကျောင်းဘိၣ် ဘၣ်ဆၣ်ဒီး တမၤဘုဝါစဘိယိာ်နီၤအိၣ် စဘိဆါသဲး ကိးဂၤကိးဂၤဒီး အိၣ်ဆိးအိၣ်ချါ အိၣ်ဆူၣ်အိၣ်ဘၣ် သးပယိဂ့ၤအီၤလဖါ န့ၢ်ဘၣ်ဒီးပၢ်သဲးဝီ သုးမီၤသးမီၤ သာဓုကိးန့ၢ်ဘၣ်လၢ် ကိးဂၤကိးဂၤဒဲးစဲး။ သာဓု သာဓု သာဓု။ အုစနာ စကွာဒီး အယိနာ် လၢ လၢဖျိတဝီ တဂၤမုၢ် နီၢ်လုၢ်ကၢ်ရှူ လုၢ်ကၢ်ရှူ တဲဝဲဒၣ်ခိၣ် ခီၣ်ချၢၣ်ခီၣ်ဒွဲၣ် အထံသိး သိးသီၣ်သဲးလဖါ စေတနာသီၣ်ထံးဂ့ၤဂ့ၤဝါဝါ အိၣ်က့ၤလီၤသဲးဝီ လၢ မန္တလေး စစ်ကိုင်း ခီ ဂီၢ်ခိၣ်လီၤဃိုန် ဒ်သိးခမံသဲးဒီး ခမလူသဲး ဘၣ်ထိၣ်ဘၣ်ထဲး ဆီယါတတီၤလဖါနီၣ်အဂီၢ် မၤဘုဘိၣ်ဝဲဒၣ် 430 ဘၣ်စံလီၤ။ ကျောင်းဘိၣ် တမၤဘုဝါစဘိယိာ်နီၤအိၣ် စဘိဆါသဲး လုၢ်ကၢ်ရှူဒီး ထံဒ်သိးသဲး လီၤဆဲးလီၤချါ အိၣ်ဆူၣ်အိၣ်ဘၣ် အိၣ်ဆိးအိၣ်ချါ အိၣ်ဆူၣ်အိၣ်ဘၣ် နီၢ်ကၢ်ဆီယါသးဆီယါ ဖုံးပျ့ၤဘၣ်လၢ်စဲး သးပယိဂ့ၤအီၤလဖါ ဘ့ၣ်သိး မန့ၢ်ဘၣ်ဒီးပၢ်သိး ကျိၣ်စ့ကီးမၤက့ၤဘၣ်လၢ်စဲး အတၢ်န့ၢ်ဘၣ် စဘိယိာ်နီၤအိၣ် ဆၢဆါသံၣ်ဃိသံ ဖုံးဘၣ်လၢ်စဲးနီၤ စဘိဆါသဲး လီၤဆဲးလီၤချါ သုးမီၤသးမီၤ သုးအုသးထိ သာဓုကိးန့ၢ်ဘၣ်လၢ် သုံးဘျီ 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 ကိးဂၤကိးဂၤဒဲးစဲး။ သာဓု သာဓု သာဓု။ အိၣ်သၢၼ်သၢၵ်ႈကိဝ်ဒ့ အယိနီၤ ဘၣ်ဆၣ်ဒဲး လီၢ်ခိၣ်လီၢ်ဃီလီၤ ဘၣ်တတီ လၢမါတလ့ စကဲသဲး လီၤဒီးခမံၣ်သီခါ လီၤဒီးခမျၢၢ်သဲး လီၤဆဲးလီၤချါအဂီၢ် တဂၤဖိသၣ် ဦးစိုးစေ တဂၤဖိသၣ် ဒေါ်မြင့်မြင့်သန်း အသုမိသားစု ချိုလီၤသိသးဂံၢ်အဝါ မၤဆၢမၤဘူၣ်မၤဘိကၠိဒၣ် အသဲး 300 ဘၣ်စ့လီၤစဲး ကၠီမိၣ်သိးခမျၢၢ်သဲး ကိးဂၤကိးဂၤဒဲး ဆဘိဆါသဲး အီဆူအီချဲ အီရှူ အီဘၣ်သဲး သိမီၣ်သးမီၣ် သးအုသးထူ သးထူကိးလံနီၤ သိမီၣ်ကိးဂၤကိးဂၤဒဲးစဲး သးဒု သးဒု သးဒု။